ມື້ນີ້ສະເໜີເມນູປານິນໜຶ້ງບັກນາວຈ້າ ເປັນຝີມືຂອງປ້າກົບເນາະ ເພິ່ນເຂົ້າຄົວ ມື້ນີ້ເຮັດໃຫ້ກິນເອງເລີຍ ແຊບຈົນວ່າໄດ້ດູດກ້າງປາພຸ້ນເດ້ນີ້ພີ່ນ້ອງ. ມາ ບາດນີ້ຊິພາໄປເບິ່ງວິທີການເຮັດປານິນໜຶ້ງບັກນາວສູດປ້າກົບພີ່ນ້ອງ. ໄປຊື້ປານິນຫຼົບມາແລ້ວ ເຮົາກໍຊິເອົາມາຄົວເກັດອອກ ເອົາໄສ້ຂ້າງໃນມັນອອກໃຫ້ເບິດເລີຍ ທຳຄວາມສະອາດແບບກ້ຽງເກົ້າກໍວ່າໄດ້. ແລ້ວບາດນີ້ກໍໄປເອົາຕະໄຄເນາະ ມາທຸບໆ ຍັດໃສ່ປາກໃສ່ທ້ອງມັນໃຫ້ລຽບຮ້ອຍ. ໝໍ້ຊຶ້ງເຮົາກໍຄ້າງຖິ້ມໄວ້ຖ້າແລ້ວເນາະ ບາດນີ້ມັນເດືອດ ປາເຮົາກໍແລ້ວພໍດີ ກໍເອົາລົງໄປໜຶ້ງປະມານ 10 ເຖິງ 15 ນາທີ ບໍ່ຊັ້ນກໍປະມານ 20 ນາທີນີ້ລະ. ພໍມັນສຸກແລ້ວ ເຮົາກໍຊິມາເຮັດນ້ຳພິກລາດປາກັນຕໍ່. ອຸປະກອນຫຼັກໆກໍຊິມີກະທຽມ, ບັກພິກ, ບັກນາວນີ້ກໍຂາດບໍ່ໄດ້ ແລ້ວກໍຜັກຊີ. ເອົາບັກພິກ, ກະທຽມ, ຮາກຜັກຊີມາຕຳໃຫ້ມັນໝຸ່ນລະອຽດດີສາກ່ອນ ແລ້ວກໍຄ່ອຍປຸງລົດຕໍ່. ຕຳບັກພິກຈົນແຫຼກຈົນໝຸ່ນ ຈົນຊິປຸງ ຫຼົງຄາວຊອຍກະທຽມກັບບັກນາວໄວ້ ມັນຕ້ອງສັບໄວ້ເປັນສ່ວນເປັນຊິ້ນເນາະ ເພາະວ່າມັນຕ້ອງເອົາໄປຕົບແຕ່ງໜ້ານຳເດ້. ກໍເລີຍຊິມາຊອຍໄວ້ໃຫ້ມັນແລ້ວສາກ່ອນ ແລ້ວຄ່ອຍປຸງເທື່ອດຽວ. ຕຽມອຸປະກອນໄວ້ແລ້ວລຽບຮ້ອຍ ບາດນີ້ຈັ່ງຊິບໍ່ໄດ້ຫຼົບໜ້າຫຼົບຫຼັງ ກໍມາປຸງລົດກັນຕໍ່ເລີຍຈ້າ. ໃສ່ບັກພິກທີ່ເຮົາຕຳໄວ້ນັ້ນລົງໄປ ຕໍ່ດ້ວຍກະທຽມສັບ ແລ້ວກໍບີບບັກນາວລົງໄປຕາມທີ່ເຮົາມັກເລີຍເນາະ ແລ້ວກໍໃສ່ຊູລົດ, ນ້ຳຕານ, ນ້ຳປາ ແລ້ວກໍກະທຽມດອງນີ້ຫ້າມຂາດ ຄັນຂາດໂຕນີ້ນີ້ບໍ່ແຊບແທ້ໆ. ກ່ອນທີ່ຊິເຮັດເມນູນີ້ ເພິ່ນກໍໄດ້ໄປສຶກສາຫາຂໍ້ມູນສາກ່ອນໃດ໋ ເຂົາໃຫ້ໃສ່ຊີອິ້ວຂາວນຳບໍ ແຕ່ວ່າເພິ່ນບໍ່ກ້າໃສ່ເນາະ ຢ້ານມັນລົດຊາດອອກໄປທາງຊີອິ້ວແດ່ ແບບວ່າຢ້ານມັນບໍ່ຄືນ້ຳຈິ້ມຊີຟູດ ຢ້ານມັນບໍ່ຈີດຈາດ ກໍເລີຍບໍ່ໃສ່. ສູດມື້ນີ້ກໍຊິໄດ້ຕາມໃຈຄົນເຮັດນັ້ນລະເນາະ ເຂົາເຮັດຈັ່ງໃດໃຫ້ກິນກໍກິນໄປເຖາະ ໄຄກວ່າເຂົາບໍ່ເຮັດ. ປຸງລົດນົວຖືກໃຈດີແລ້ວ ກໍຊິໃສ່ບັກນາວທີ່ເຮົາຊອຍໄວ້ນັ້ນລົງໄປ ຜັກຊີກໍເອົາມາຊອຍໄວ້ໃຫ້ລຽບຮ້ອຍ. ມາຮອດເກືອບຂັ້ນຕອນສຸດທ້າຍແລ້ວ ບາດນີ້ພີ່ນ້ອງ ໃກ້ຊິໄດ້ກິນແລ້ວ ເອົາຜັກຊີໂຮຍລົງໄປໃນໂຕປາ ແລ້ວກໍເອົາແຈ່ວທີ່ເຮົາປຸງໄວ້ນັ້ນລະ ລາດລົງໄປເລີຍ ລາດລົງໄປໃຫ້ຊ່ຳໆເລີຍ. ເຫັນບໍ່ ນ້ຳນົວໃນໂຕປາມັນກໍອັ່ງຢູ່ໃນນີ້ ອຸ້ຍ ຢາກຊິບອກວ່າສົດນ້ຳແຕ່ລະເທື່ອນະ ຄັກໆ. ແລ້ວລະບາດນີ້ພ້ອມເສີບພີ່ນ້ອງ ໄປ ໄປກິນເຂົ້າແລງນຳກັນ ມາເດີ ມາເດີ ພາກະຕິບເຂົ້າມາເລີຍ. ສ່ວນຫົວນີ້ປ້າກົບຕ້ອງໄດ້ກິນເດ້ ເພາະວ່າເປັນສ່ວນທີ່ເພິ່ນມັກກິນເນາະ ເຮົາກໍກິນເນື້ອໄປໃຫ້ມັນເບິດ ສ່ວນກ້າງກັບຫົວກໍໃຫ້ປ້າກົບກິນນັ້ນລະ ແນວເພິ່ນມັກ.